መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ከፎ ህሌኩም። ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከማ ልሙድ ሰልፍ ክሉ አርእስ አክባር። ዲብ እስብዳልየት ዐዲ ቀይሕ ዐመልየት ቅርሐት ዕን ገብአት። መትማይ ቅደይ ሰፋረት ኤረትርያ ዲብ ጀርመን እግል ስካን ሃምቡርግ ሰሚናር ወደ። ፈርዕ ዐመል ወረዓየት እጅትማዕየት አቅሊም ምግብ መሓደራት ቃኑን ዐመል ነዘመ። ምን አክባር ካርጅ፣ ሕኩመት ህንድ ጣይራት ሐርብ እግል ትጠውር ምስል ሸሪካት ቀበት ዐድ እትፋቅ ፈርመት። ጅምሁርየት ቻይና፣ አፍጋኒስታን ወፓኪስታን ጠወሮት ዕላቀት ለረከዘ ህድግ ሱላስየት ወደየ። ሩስያ ምስል በሐር ጃፓን ዲባ ለልትሐደድ በሐረ ተድሪብ ዐስከሪ ወዴት። ምን አርእስ አክባር እት ተፋሲል አክባር። ዲብ እስብዳልየት ዐዲ ቀይሕ እብ መዓወነት ምስል ሐሽም ሱዳኒን ሐካይም ዕንታት አልበሰር፣ ምን ዮም 14 እስክ ዮም 18 ኦገስት እግል 413 መዋጥን ዐመልየት ቅርሐት ዕን ገብአት እግሎም። ሜዲካል ዳይሬክተር እስብዳልየት ዐዲ ቀይሕ ዶክተር ጸጋዝአብ ክፍለዝጊ እተ ሀበየ ሐብሬ፣ ዐመልየት ለገብአት እሎም ጀሀት መዋዕድ ጋብእ እግሎም ለጸንሐ ክምሰልቶም እንዴ ሐበረ፣ ምን ምዴርያት ሰንዓፌ፣ ዐዲ ቀይሕ፣ ጸሮና ሰገነይቲ ወፎሮ ለመጽአው ክምሰልቶም ሐበረ። ምን ወጠንያይ ስታቲብ ዳፍዖት ወራቀቦት ዐወር ዕንታት አሰይድ አለም ዘካርያስ እብ ጀህቱ፣ ምስል ሐሽም ሱዳኒን ሐካይም ዕንታት አልበሰር ለገብአ መዓወነት ዝያድ 15 ሰነት ድውርት ክም ህሌት እንዴ ሐበረ፣ ዲብ መባደለት ተጃርብ ለተትሐመድ ፍገሪት ክምሰልባ አብርሀ። ለበርናምጅ ዲብ ዐዲ ቀይሕ እግል ሰልፍ መረት ለገብአት ክምሰልታ፣ ወእተ ሐልፈት ሰነት ዲብ ደቀምሐሬ፣ ባጽዕ ወከረን እግል 1200 መዋጥን እለ ለሸብህ ዐመልየት ክምሰል ገብአት ለሐበረ አሰይድ አለም፣ ዐመልየት ለገብአት እሎም ናዙር ወዳዋ ክምሰል ተሀየበዮም ሐበረ ከሀለ። ነፈር ቅስም ሕክምና ዕንታት እስብዳልየት ዐዲ ቀይሕ ሻበት ሶልያና አብርሀ እብ ተረተ፣ ለክዳማት እብልሃ ክምሰል ተሀየበ እንዴ ሐበረት፣ ፍገሪት ሰኔት ክምሰል ዐለ እሉ አፍሀመት። ፈርዕ ዐመል ወረዓዮት እጅትማዕየት አቅሊም ምግብ ምስል ቅስም ሲያሐት እንዴ ተዓወነ፣ እግል ሸቀለ ወመሽቅየት መአሰሳት ሃይበት ክዳማት ቃኑን ዐመል ለረከዘ መሓደራት እት ዮም 21 ኦገስት ነዘመ። ለዝያድ 300 ነፈር ለሻረከው ዲቡ መሓደራት፣ ምዲረትለ ፈሬዕ አሰይዳ ጅምዐ ኢብራሂም፣ እት አቅሊም ምግብ ለህለው ሃይበት ክዳማት ፈሀም ቃኑን ዐመል ሰኒ እንዴ ፈሀመው፣ ደሐን ወዓፍየት እት አካን ሽቅል እግል ለአድምኖ እብ ቃኑን እግል ልሽቀው ተሐሰበት። ዲብ ቅስም ሲያሐት አቅሊም ምግብ መስኡል ፈሬዕ ሰማሕ ሽቅል ወመራቀበት መአሰሳት አሰይድ ተክሉ ገብረልኡል እብ ጀሀቱ፣ ሀደፍለ መሓደራት ፈሀም ቃኑን ዐመል እንዴ ሰብቀ ፍንጌ መሽቅየት ወሸቃለ ዕላቀት ሰኔት ክምሰል ተህሌ ውድየት ክምሰልቱ እንዴ ሸርሐ፣ ሃይበት ክዳማት ለልተብዑ አብሳር እሕትራም ለትሓበረ ዲቡ እግል ልግበእ ትፋነ። አንፋር ፈርዕ ዐመል ወረዓየት እጅትማዕየት እቅሊም ምግብ ህዬ፣ አዋጅ ቃኑን ዐመል ዕልብ 118 ፋስል 2001 ለከስስ ተውዴሕ ርሒብ ቀደመው። መሻርከት እብ ተረቶም፣ ፍንጌ መሽቅየት ወሸቃለ ለልትርኤ መሻክል ሐል ሻፍግ እግል ልግበእ እሉ፣ ዲብ ወራታት መራቀበት ሸቃለ ህዬ፣ ቃኑን ዐመል እብ ዋጅብ ለተመ ክምሰልቱ መታብዐት እግል ትግበእ ትፋነው። መትምማይ ቅደይ ሰፋረት ኤረትርያ ዲብ ጀርመን እግል ስካን ሃምቡርግ ሰሚናር ወደ። ተፋሲል ናይ እሊ ከበር እሊ ምን ፋጥና እስማዒል። መትምማይ ቅደይ ሰፋረት ኤረትርያ ዲብ ጀርመን አሰይድ ዮሃንስ ወልዱ እት ዮም 17 ኦጎስት ዲብ መዲነት ሃምቦርግ ለነብሮ መዋጥኒን ሰሚናር ወደ እግሎም። አሰይድ ዮሃንስ እሊ ለመስል ሰሚናራት ፈዛዐት ወአፍሀም መዋጥኒን ዲብ ቀድየት ወጠን እግል ልትወቀል ከምሰልሁመ መትከምካም ወዶር እብለ ከስስ እግል ልትሀደግ ምህም ከምቱ ሐቆለ ሸርሐ፣ ናይ ሕበር መሻረከት መዋጥኒን ምህም ከምቱ አፍሀመ። መስኡል ሽኡን ሙጅተማዕ አሰይድ ጠዓመ ሀይለ እተ ቀደመየ ሓድረት ሓለት ለረከዘ ሸርሕ፣ ኤረትርያ ሰላመ እንዴ ዐቅበት ዲብ ሰላም ወመስኩበት ናይ መንጠቀት ወድዩ ለህሌት ዶር አብርሀ። ዓም ቆንስል ዲብ ፍራንክፈርት አሰይድ ክብረአብ ተከስቴ እብ ጀህቱ፣ መብደእ ናይ መትከምካም ውሕደት ወወራታት ሻፍግ ከምቱ እንዴ ሐበረ፣ ምስል መርሐለት ለናስብ አፍዓል እት ልዳሌ መትከምካም ተናዚም ወጠን ከምሰል ልትወቀል ውድየት ልጽነሕ እግልዬ ለኢልትበህል ወራታት ከምቱ አፍሀመ። መመቅረሐ ሽኡን ቁንስልየት ወዲፕሎማስየት ሸዐብ አሰይድ ተክሉ ለባስ እብ ጀህቱ፣ ከደማት ቁንስልየት እባ ከስስ እተ ሀበዮ ሸርሕ፣ ሰፋየት ወሸፋገት እግል ተሀሌ ገብእ ለጸንሐ ጅሁድ ለትትሐመድ ፍገሪት ከም ትረከበት ምኑ እንዴ አብረሃ፣ ዲብለ ለትሐዘ በቃዐት እግል ትትበጸሕ ለሽቁል ከም ልተላለ አከዳ። መሻረከት እብ ጀህቶም፣ መሻረከቶም ወመትነዛሞም እግል ልወቅሎ ለቦም ቱ መዳሊት ሐቆላ ሐበረው፣ ዲብላ እብ ስካን ጀርመን እንቡት ለሀላ መሽሩዕ መድረሰት ቦርዲን አፋምቦ ዶሮም ከም ወዱ አከደው። ዲብ ደንጎበ መትመማይ ቅደይ አሰይድ ዮሐንስ ወልዱ፣ ዲብ መዲነት ሃምቦርግ ለህለያ ተጀሙዓት እኩድ በርናምጅ እንዴ ኤተና እግል ልሸቀ ዲቡ እግል ልክደመ ትፋና። መርከዝ ተእሂል ምህነት ሻቀላ ባጽዕ ምስል ውዛረት እርድ፣ ማይ ወድዋር ወውዛረት ድፋዕ እንዴ ተዓወነ፣ እብ መጃል ንዛም አብረዶት ወሓፈኖት እግል መደት ሰለስ ወሬሕ ለአድረሰዮም 16 ሸባብ እት ዮም 18 ኦገስት አድሐረ። ዲብላ ዐደት መድሐራት መስኡል ፈርዕ ኮንፈደራልየት ሸቃለ ኤረትርየ አቅሊም ቅብለት በሐር ቀያሕ አሰይድ ሀብተማርያም ተስፋሚካኤል እተ አስምዐ ከሊመት፣ ደረሰ አንፋር ውዛረት እርድ፣ ማይ ወድዋር ወውዛረት ድፋዕ ክምሰልቶም እንዴ ሐበረ፣ 70 ምእታይት ናይለ ተእሂል እብ ፍዕል ለተለ ክምሰል ዐለ ወደሐ። መስኡል ሎጂስቲክስ መርከዝ ተእሂል ቅዋት ድፋዕ ኮሎኔል መሐሪ ፍስሃ እብ ጀህቱ፣ ለተእሂል እብ ቴክኖሎጂ ለተለ ሰበት ቱ፣ እትሊ ወቅት እሊ ምህም ክምሰል ቱ ሐቆለ ሸርሐ፣ መሻረከት መቅደረቶም እንዴ ጠወረው፣ ዲብ ደረጀት ውቅል ናይ አፍረዮት እግል ልብጽሖ ጅሁዶም እግል ሊደው ትፋና። ዲብ ውዛረት እርድ፣ ማይ ወድዋር መስኡል ውሕደት ኬሚካላት ወግማመት ኢንጂነር ሮቤል ክብሮም እብ ተረቱ፣ ተእሂል ምህነት እግል ናይ ዲማ ወደማነት ለቡ ተጥዊር ለልትናየት ሰበት ቱ፣ ዲብ ኩሉ መጃል እብ ሕስር ልትከደም ዲቡ ክም ሀለ ሐቆለ ሐበረ፣ እለ ሸብህ ተእሂላት እብ ደረጀት ደረጀት ክምሰል ልትከደም ዲቡ አፍሀመ። እት ደንጎባ፣ እግል ደራሳ ወረቀት ሸሀደት ትተህየብ እት ህሌት፣ እብ ደራሳ ለትዳለ አሽቃል እግል ዕፌ ትቀደመ። ዲብ ዕለብ ብዕድ ዓፍየት እማት ወለልትወለዶ እግሩዝ ደማነት እግል ልርከቦ፣ ዐደድላ ዲብ መአሰሳት ዓፍየት ለልትፈረጃ ዐመሲ እግል ልትወቀል ልትከደም ሀላ። መስኡለት እስብዳልየት ሙጅተማዕ ዕለብ ብዕድ ነርስ ብስራት ተክላይ እግል ኤሪና እተ ሀበተ ሐብሬ፣ ውላደት ዲብ መአሰሳት ዓፍየት መንፈዓቱ ብዙሕ ሰበት ቱ፣ ትሉሉይ አትፋዝዖት ክምሰል ገብእ፣ ምን ወክድ ዲብ ወክድ ህዬ ለተአትናይት ፍገሪት ትረከብ ምኑ ክምሰል ህሌት ሸርሐት። እብ ሙጅተማዕ ለሻቃ መትጸበር ዐመሲ ሰበት ሀላመ፣ ለምን ድዋራት ረይም ለመጽአ እማት ሴድያይ ክምሰልቱ እንዴ ሐበረት፣ ለዐደድ ዲብላ ትትሐዘ ደረጀት እግል ልብጻሕ ወሐቴ ዐምሰት እስክ ትትፈረጅ ሰማን መረት መታብዐት እግል ቲደ ላኪን፣ መዓወነት ናይ ኩሎም ጀሃት ወፈዛዐት ሙጅተማዕ ምህም ክምሰልቱ ሳደቀት ዲቡ። ዛህረት ሕማም መላርየት እግል ዳፍዖት ወራቀቦት ለገብእ ጅህድ እብ ለከስስ ህዬ፣ መጥመጦርለ እብ ትሉሉይ ለገብእ አትፋዝዖት ወተውዜዕ ለሙስያት፣ እስክ እለ እበ ሕማም ለጀረ ሞት ክምሰል ኢሀለ እንዴ አከደት፣ ዶር ወካይል ዓፍየት ድጌ ሐመደት። ዲብለ እስብዳልየት ሙጅተማዕ፣ ክዳማት ላቦራቶሪ ወዐረብየት እስዓፍ፣ ፍሑስ ሕማም ቲቢ፣ ሕክምና ዕንታት ወብዕድ ክምሰል ልትሀየብ ለሐበረት ነርስ ብስራት፣ ሕክምና አንያብ ወክዳማት ሸዓት በህለት ራጂ ሰበት ኢሀለ፣ ክምሰልሁመ ጭብ ቅረፎ ሕዲና መቅደረት አዳም ምነ አግደ መታክል ክምሰልቱ አፍሀመት። እስብዳልየት ሙጅተማዕ ዕለብ ብዕድ እዳረት ዳሕያት ኢራ ለዓል ወተሓት ዐድ በርበሬ፣ ኢገዓር ወዕለብ ብዕድ ክዳማተ ተህይብ። ሐይሰ ሙተቅብለትነ እስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ ሰልፍ ህንድ። ሕኩመት ህንድ ጣይረት ሐርብ እግል ትጠውር ለለቀድረ ናይ 7.6 ቢልዮን ዶላር እትፋቅ ምስል ሸሪከት ቀበት ዐድ ፈረመት። 75 ምእታይት ናይላ ጣይራት እግል ትሻቀያ ለከድም አላት ዲብ ህንድ ክምሰል ፈረ ለሐበረት ሕኩመት ህንድ፣ ለእትፋቅ አላት ከርስ ዐድ እግል ልጠወር ሴድያይ ክምሰልቱ አፍሀመት። ለበርናምጅ አብካት ሽቅል እግል ልትከለቅመ ዶሩ ምህም ክምሰልቱ ልትሐበር ሀላ። እብ ደረጀት እዲነ ለዐበ ዝበ ጽዋር ምነ ወድያ ድወል ላተን ህንድ፣ እትለ ሐልፈ ወርሕ ጁላይመ መጃል ድፍዓ እግል ትጠውር ዝያድ 7 ቢልዮን ዶላር ሜዛንየት ክምሰል አስበተት ልትዘከር። ለዐበ ክፋል ናይላ ማል ጥውር ጣይራት ሐርብ፣ ሚሳይላት፣ ድድ ሚሳይላት ወጥውራት ጣይራት ዓይን ዲብ ጠወሮት ለከድም ክምሰልቱ ውዛረት ድፋዕ ህንድ ሕብርት ህሌት። እምበል እሊ፣ ህንድ ዮም 20 ኦገስት ኒክሌር እግል ልርፋዕ ለቀድር ሚሳይል ናይ ምግባይት መሳፈት ጀርበ ክምሰል ወዴት ሐበረት ከሌት። ጀርበ ናይ እሊ 5000 ኪሎ ሜትር እግል ልትፈየተት ለቀድር ሚሳይል ዕዉት ክምሰል ዐለመ ውዛረት ድፋዕ ህንድ ሕብርት ህሌት። ጅምሁርየት ቻይና፣ አፍጋኒስታን ወፓኪስታን ጠወሮት ዕላቀት ለረከዘ ህድግ ሱላስየት ናይ ውዘራእ ቅደይ ካርጅ ወደየ። ዲብ ዮም 20 ኦገስት ዲብ መዲነት ካቡል አፍጋኒስታን ለገብአ ህድግ፣ ሰልሲተን ለደውለት ጠወሮት እቅትሳድ ለልትረከብ ዲቡ መጃላት ብዙሕ ዲቡ ምስል እግል ልክዳማ ክምሰልቱ እት እሙራት ህለየ። ሰልሲተን ለደውለት ህድግ ውዘራእ ካርጅየት እተ ወድያ እት ቀበት 12 ሳምን ካልእ መረተን ክምሰልቱ ተቃሪር ለአፍህም። እምበል እሊ፣ ወዚር ካርጅየት ቻይና ዋንግ ዩ ናይ አፍጋኒስታን ጀውለቱ ሐቆ ለአትማመ ፓኪስታን ክም አታ ተሐበረ። ወዚር ዋንግ ዩ ምን ዮም 18 እስክ ዮም 20 ኦገስት ዲብ ህንድ እትላ ወደያ ጀውለት፣ ምስል ሰብ መዝ ናይለ ደውለት እንዱ ትራከበ፣ ዲብ ጠወሮት ዕላቀት ክልኢተን ለደውለት ለረከዛ እትፋቅ ክምሰል ፈርማ ተቃሪር ለአፍህም። ሩስያ ዐስከርያይ መቅደረታ እግል ትሜዝን ወስያደታ እግል ተአድምን ክምሰልቱ ለሸርሐቱ ተድሪብ ዐስከሪ፣ ዮም 21 ኦገስት ምስል በሐር ጃፓን ዲብላ ለለትሓድድ በሐራ ወዴት ከሌት። እለ ብዝሓት መራክብ ወጣይራት ለሻርከ ዲቡ ተድሪብ፣ ዴሻ ዕዉት ጀርቤ ሚሳይል ክምሰል ወደ ውዛረት ድፋዕ ሩስያ ሐበረት። ለተድሪብ እግል ድወል ብዕዳት ለሸምል ክም ኢኮን ለሐበረት ለውዛረት፣ እብ ገበይ ንዝምት ክምሰል ለአተላሌ እት እምርት ህሌት። ሩስያ ዲብ ድዋር በሐር ጃፓን ተድሪብ ዐስከርየት ዲብ ትወዴ ሰልፋ ክምሰል ኢኮን ተቃሪር ለሐብር። ሐይሰ ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም፣ አዜመ አርእስ አክባር እብ ድግማን። ዲብ እስብዳልየት ዐዲ ቀይሕ ዐመልየት ቅርሐት ዕን ገብአት። መትምማይ ቅደይ ሰፋረት ኤረትርያ ዲብ ጀርመን እግል ስካን ሃምቦርግ ሰምናር ወደ። ፈርዕ ዐመል ወረዓየት እጅትማዕየት አቅሊም ምግብ መሓደራት ቃኑን ዐመል ነዘመ። ምን አክባር ካርጅ ህዬ፣ ሕኩመት ህንድ ጣይራት ሐርብ እግል ትጠውር ምስል ሸሪካት ቀበት ዐድ እትፋቅ ፈርመት። ጅምሁርየት ቻይና፣ አፍጋኒስታን ወፓኪስታን ጠወሮት ዕላቀት ለረከዘ ህድግ ሱላስየት ወደያ። ወዲብ አክር፣ ሩስያ ምስል በሐር ጃፓን ዲባ ለለትሓድድ በሐራ ተድሪብ ዐስከሪ ወዴት። ከገድም ሐይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ ወደሐን መየው።